โอเคเวนาพี่ได้မျိုးอารมณ์มิงลาวะครับมิงลาวะครับเราไม่ได้ซอยอัปเดตเรียนนี้ของเราตื่นเสร็จจ้าอ๋อเนาะครับเนาะโอเคเราเปี่ยวตัวละ4เยอะเปียเนาะเราลงหน้าเยอะปะเนาะ4เยอะหน้าเลยอ่ะดิเราก็เลยเนาะดีนี้ฉีนี่บลูชื่อเลยสรเราโหซ่าพี่แล้วเราตะนี้ฉีนี่ดิซ่าตื่นเลยจ้าอ๋อครับเนาะอัปเดตเรียนนี้ของเราตื่นเสร็จจ้าอ๋อครับเนาะเปี่ยวตัวละ4โอเคแกทีတ okay. ော့စီရင်ပေးတဲ့လူတွေလည်းစီရင်ပေးပြီးွားပြီပေါ့เนาะကျွန်တော်တို့ဒီလုပ်ကမာတန်ရာရှေ့ကနေပြီးတော့ဘလကောင်ကျွန်တော်တို့ဟိုတန်ယုံကြီးရဘလကောင်ပေါ့เนาะဟိုမှာ website ဟိုနာမည်စီရင်ပေးတွင်တဲ့အထဲမှာပေးတွင်တာပေးပြီးတဲ့လူတွေအတွက်ပေါ့เนาะအခုဆိုရင်အိမ်ပြန်ဖို့အတွက်ကလည်းပဲကျွန်တော်ထားတဲ့ကံမှာတော့လောဆယ်ကတော့အရေးပေါ်ကြီးညာထားတဲ့အတွက်ကြောင့်ကျွန်တော်တို့ဘယ်မှလည်းသွားလာလို့မရတဲ့အနေအထားတစ်ခုမှကျွန်တော်တို့ကြားရောက်နေတာပေါ့เนาะခုလောဆယ်ကတော့ဒီတော့အချိန်နေရဘလို့ရှိလေနဘလို့ဆက်ပြီးတော့သွားဖို့ရှိတယ်ကျွန်တော်တို့ထပ်ပြီးတော့ဘလောက်ဒီဒုက္ခရောက်အောင်မလဲဘယ်တော့မှဒီဒုက္ခကနေပြီးတော့ကျွန်တော်ကင်းလွတ်မလဲဆိုတာပေါ့နော်အတန်မကြောက်ဘူးလားဟုတ်လားအတန်မကြောက်ဘူးတဲ့ခဏလေးကိုကျွန်တော်ကြည့်လာမှအတန်မကြောက်ဘူးဟုတ်လားအဲ့ဒီဒီထားတခုမှကျွန်တော်တို့ကြားပါတယ်ပေါ့နော်အဲတန်ကြားပါတယ်နော်ဒီလောက်ဆိုအတန်ကြားလောက်ပါတယ်ဟုတ်ကဲ့ဒီတော့တချို့တွေဆိုလို့ရှိရင်လည်းပြန်ဖို့အတွက်ကိုလည်းအားလုံးကမောင်းတင်ထားကြပြီပေါ့နော်ပြန်ဖို့အတွက်ဆိုပြီးတော့ကျွန်တော်ပစ္စည်းတွေကောက်တဲ့လူကကောက်နေပြီတချို့တွေရဲ့အခန်းကားကိုလည်းမရှိမရှိမဲတွေအမြဲထုခွဲရောင်းချပြီးတော့အခန်းကားကြီးပေးပြီးတော့နေနေရပြီဖြစ်ပါတယ်အခုပေါ့နော်အာဒီတော့ပြန်ဖို့ကလည်းလမ်းကမဖွင့်သေးပြန်လို့ကလည်းမရ။ဟောဒီကြားထဲမှာတခုသတိထားမှာကဘာလဲဆိုရင်ဒီကြားထဲမှာပွဲစားနေလာပြီးတော့သူတို့ကားနဲ့ပို့ပေးမယ်ဘာမညာမယ်လို့ပတ်စံချိုတင်ကောက်တာမျိုးတွေဘယ်တော့မှအဲ့လိုမျိုးတွေမလုပ်ရဘူးเนาะအဲ့လိုမျိုးတွေကိုတွားပြီးမပေးရဘူးအဲ့လိုမျိုးတွေเนาะဒီတော့ကျွန်တော်တို့သတိဝိရိယအနေနဲ့ဒီဒုက္ခရောက်ပါတယ်ဆိုမှကျွန်တော်တို့အဲထပ်ပြီးတော့ဒုက္ခမရောက်စေချင်ဘူးပေါ့เนาะအဲ့ဒါကြောင့်မလို့ဒီကနေ့ထပ်မှန်ပြီးတော့အလုပ်သမားမျိုးတွေကိုကျွန်တော်တင်ဆက်မဲ့တင်ရတော့ဘာလဲဆိုလို့ရှိရင်မနေ့တော့ဘူးနွေနွေလေးပေါ့ဗျာเนาะမနေ့တုန်းကဆိုရင်เนาะကျွန်တော်တို့ကုဆက်ယောဂာတဲ့18ရောက်တိုးလာပါလေကိုဗစ် -19 နဲ့ပတ်သက်ပြီးတော့18ရောက်တိုးလာတဲ့အထဲမှာပါဖြစ်ပုံอ่ะဗျာဟိုးစုံခရာတောင်ပိုင်းထိုင်းတောင်ပိုင်းဘက်ကပေါ့စုံခရာအမ်ဘက်စတာဝါနေပြီးတော့လဝကယုံနေမှာတဲ့လဝကတော်မောယုံနေမှာအဖမ်းခံချုပ်ခံထားရတဲ့ကလေးမလေးဒီ18ရောက်အသက်10နှစ်ကလေးယောက်ျားလေးတယောက်ဆိုတော့စိတ်မကောင်းသေးပါဘူးဗျာตามันลูกจีดิตามันหุ่นนี่ဆိုရင်တော့ကျွန်တော်ဘာမှမပြောချင်ပါဘူးဒါကတော့မိန်းကလေး18ဦးတဲ့73နှစ်ကနေစပြီးတော့20နဲ့2နှစ်ထိပေါ့73နှစ်ကနေစပြီး20နဲ့2နှစ်ထိမိန်းကလေး18ဦးပြီးတော့ယောက်ျားလေး10နှစ်သားပဲရှိတယ်ယောက်ျားလေး10ဦးအဲ့တော့မြန်မာလားလာအိုရာကမ္ဘောဒီးယားလားဆိုတာတော့တိတိကျကျပေါ်ပြတာချင်းမရှိဘူးရေးပြတာချင်းမရှိဘူးသူတို့ပြောတာကလက်ငံတန်တော့ต่างด้าวด้วยเป็นคนต่างด้าวทั้งหมดศูนย์กักขังผู้ต้องกักของสำนักงานตรวจคนเข้าเมืองอำเภอสะดาวเนาะจังหวัดสงขลาเป็นคนต่างด้าวทั้งหมด18รายแพทย์หญิง17รายแล้วอายุระหว่าง13ปีถึง22ปีสะตงเนี่ยกันนี่ทราบเป็น20นั้น2เนี่ยสรุปลุงเงินเลี้ยงนี่บ่เปีย20นั้นเนี่ยอาจีโซอแท้อาจีโซ20นั้น2เนี่ยไอ้တော့สะตงเนี่ยกันนี่ทราบเป็น20นั้น2เนี่ยที่ปีတော့ယောက်ျားလေးဆိုလို့တဲ့ဆယ်နှစ်ကလေးတယောက်ပါပါတယ်အဲ့ဒါကိုဗစ် -19 ကူးစက်ခံရရတယ်တဲ့ဒီလူတွေကိုဒါပေမဲ့ဒီလူတွေကိုအားလုံးကတော့တို့လူသားချင်းစာနာတော့အဖြစ်ပေါ့နော်အမှတို့ကုသခွင့်ပေးသွားမှာဖြစ်ပါတယ်ကုသပျောက်ကင်းတဲ့ခါကျမှပဲသူ့ရဲ့ဆိုင်ရာပြန်လဲပို့ပေးသွားမှာဖြစ်ပါတယ်ဒါပေမဲ့စိတ်ဝင်စားစရာကောင်းတာတခုဒါအဲ့တော့ကျွန်တော်တို့တက်ဆိုင်ရာ NGO များတော်လကောင်းလှုပ်သမားကြီးလှုပ်ရှားနေကြတဲ့လူကြီးမင်းများတော်လကောင်းနော်ယိုဒီလေးစားအပ်တော့လူကြီးမင်းများတော်လကောင်းတွားရောက်ပြီးတော့ကြီးရှို့ဖို့အချိန်တန်ပါပြီမကြောက်လေဆိုတော့တို့တွေကတာမန်နေမဟုတ်ပါဘူးကလေးလေးတွေက73နှစ်ကနေစပြီး20နဲ့2နှစ်အထိဆိုတော့73နှစ်ကဘယ်နှစ်ရောက်22နှစ်20နဲ့2နှစ်ကဘယ်နှစ်ရောက်78ကဘယ်နှစ်ရောက်20ကဘယ်လောက်ဆိုတာကိုမရေးပြထားဘူးတည်တည်ချာနော်စိတ်ပင်စားစရာနောက်တစ်ခုထပ်ကောင်းလာတာကအသက်10နှစ်ကလေးတဲ့ဒီတော့ဒီလူတွေကဘယ်ရလဲချားနိုင်ငံနဲ့ကူးဝင်လာတာလားဒါမှမဟုတ်တရားမဝင်အလုပ်လုပ်လို့အဖမ်းခံရတာလားဘာကြောင့်အဖမ်းခံရတာလဲခုမှကူးဆက်ခံရတဲ့ခါကျမှပဲဘုံကနေပေါ်လာတယ်ဆိုတဲ့ခါကျတော့ဒီတော့ဒီရဲစခန်းကြီးမှာဒီလူကြီးမင်းတွေကနေပြီးတော့သူတို့ရဲ့တောင်ဝါရလှုပ်တာကတော့လူတိုင်းကိုအပြစ်တင်စရာအကြောင်းရှိပါဘူး။ဒါပေမဲ့သူတို့တွေကဘာကြောက်လဲဆိုတာကိုဖိအားမှန်ကိုရှာဖွေဖို့ဆိုတာကတော့ကျွန်တော်တက်ဆိုင်ရာလူကြီးနေနဲ့တက်ဆိုင်ပါတယ်ခင်ဗျ။เนาะဆိုင်ရာ AGO များတော့၎င်းအလုပ်သမားကြီးကူညီပေးနေတဲ့အဖွဲ့အစည်းတွေတော့၎င်းเนาะတန်တမာလူကြီးမင်းများတော့၎င်းတွားရောက်ကြည့်ရှုပြီးတော့ဒီလူတွေဒီဘယ်လိုလူတွေလဲဘာလိုမျိုးတွေလဲဗီယက်နမ်လားလာအိုလားကမ်ဘောဒီးယားလားမြန်မာလားဟွန်တန်ဒါလို့ပြောလိုက်လို့ရှိရင်ဒါရွှေပြောင်းလို့ဒီမှာရွှေပြောင်းလို့ဒီမှာကျွန်တော်မြန်မာနိုင်ငံသားလောက်ပဲရှိတာမဟုတ်ဘူး။ကျန်တဲ့နိုင်ငံသားတွေလည်းရှိသေးတယ်။နော်အဲ့တော့မြန်မာနိုင်ငံသားကဘယ်နှဦးပါလဲ။နော်အဲ့တော့တခြားနိုင်ငံသားတွေဘယ်နှဦးပါလဲဆိုတာကိုအဲ့ဒါလေးကိုထည့်သွင်းပြီးတော့ထပ်မှန်ပြီးတော့ကျွန်တော်တို့
เนาะพอทบุรุอับไปมันนี่ดีกว่าเลยเว้ยจันทร์รู้ดี MWG บ่เนาะ MWG อันนี้เราเตรียมเสร็จอะไรสารีเรามาส่วนใหญ่เลยเว้ยจันทร์รู้ได้ยังสารนั้นเราอัพเก็บบ่เนาะไอ้รายดีกูไม่รู้พี่รู้เลยสุดรายดีกูบ่เนาะตัวยาวบีโร่โอ้ลีลาบุเชิงตามาวิตัวยาวบีโร่ส่งจามบุตัวกูเลยเว้ยเชิงตานี่ว่าคุณเนี่ยเนาะไอ้รายดีฮัลโหลทีนี้ก็จันทร์รู้ชี้เสบีโร่ถ้าโอเคปัญหาอะไรไอ้เราคู่เสยโยกับขันซาขันเลยยาเรลูดีอาชีพยองเราตัวมารูเบียวเรนทำให้มีมาลาลาอุลากามุริยาลามาตียาเรตัวเจ้าคุณตี่ดวงอารมณ์คู่เสขันอะไรมาเราจันทร์รู้ดูยาบาลีถ้าเราจันทร์รู้ชีพยองยามาชีพยามาอีบาบาลีคุณตี่ดวงอารมณ์เนาะไอ้เอาไปมาเราจันทร์รู้เจนเนอร์วัตรู้ชาพูนี่ได้เจนเนอร์เจนเนอร์มิวชีบาลีเนาะเจนเนอร์ชาเนี่ยเจนเจบาลีไปดูว่าไปว่าไปว่าเนี่ยไปดูคู่เสขันอะไรไปอะไรไปดูลาเรสุดละตัวและขนาดปอมาคู่ดารามเขาและขนาดมาปองเงี้ยเนี่ยอะไรแบบตัวอยเนาะวิญญาณเสียสีเดอโกโลเสียสีเดอไอ้เราตัวอันยันตรงนี้เนี่ยบอกเนาะที่พัฒนาอย่างนี้ไปแล้วจอร้อนในองศุลย์จะบอกมีสีบาร์เลยเนาะไอ้เราอยู่สีบาร์เลยแต่จะมาลุจันทร์รู้ชีพยังรู้ตัวมาดีกูรอเสียเราจันทร์รู้มันนี่โรงงานเนี่ยตัวละก็ท่านในงานแต่ในงานลงมาเราตัวท่านในงานตาเที่ยวมากูเสียมาขายยาบุสุบิโรเนาะจีนยันท่าเราจันทร์รู้ด้วยบาร์เลยสี่พฤษภาคม63ติดเชื้อในประเทศศูนย์ราย18รายที่พบเป็นคนต่างด้าวอยู่ในศูนย์กักขังที่สงขลาฮัลโหลสงครามยุ่งมาแบบเสียเอาตัวอะไรพี่บ้านเนี่ยมันนี่ดูว่าเนาะเขาแกยังกูจะทุเรศูเรียรออุบลีเดี๋ยวมาดูยีร่าราการอตอนนั้นทุกอย่างมันรู้รู้ยีมาทาบาร์เลยแต่แกรู้ทุจริงเลยสุรุชินะกูยังลาวากาโยงตัวยาวไปอย่างมีมีอะไรบ้างทุกไหนบาร์เลยเนี่ยเนาะยังไงเนาะโอเคทุกอย่างรู้อยู่แล้วมันทุกไหนบ่ฮัลโหลชุดนี้ยารีอะไรชุดลาวาชุดเยรีอะไรมาเก้าในเยรีเลชีเด็กเก้าในเยรีเลชีเด็กชาซานี่เลยเยรีเลชีเด็กมันมันกันตาวันลูกสาวนี่เลยเยรีเลชีเด็กป่วยซาริเลยดิลูกเว้ยลูกตัวมารีมันตีเราคู่ตรงลูกบีเลยลูกซาริเลยป่วยซาริชีเดลูกมันมันกันกันเลยลูกตัวมารีกูยิ่งเป็นลูกปีนี่เลยป่วยซาริชีบาจาวเนาะไอ้ตัวลีนี่เปลี่ยนลูกยาละลูกมีนี่เลยลูกดีตัวละก็โหดนี่ด้วยนะจันโอตันยงอันนี้วิโรจีนยาละละก็รอจันโอเป็นสังชีเดลูกดูสิ่งปีบุตรไปบ่เนาะพวกนั้นไปดิปีน่าไปเลยเนาะไอ้มาบลูเปลี่ยนมาเลยสูงมาลีนี่เปลี่ยนไปสูงบ่เนาะไอ้ตัวบลูไปพี่ไอ้ทางย้อนนี่เราจีนยาท่าได้จันโอรู้บลูพวกนั้นไปดิรู้เสตัวไอ้วิโรจันโอกูซีเนี่ยกูเปลี่ยนละบ่เปลี่ยนแต่ไม่ลีนเราดูเราขอพี่มาบ่MNA สุดละเนาะไอ้ไอ้ลีจอนเนี่ยเวลาลาจูไม่ดีท่าชี้เลยทำไมคู่ล้อเสียจันโอเป็นมาในงานกูเปลี่ยนลงไม่ยากดีเลยนี่ท่าได้คู่มาพระเจ้าเลยสุดละขาดจันโอในมีคู่ในคู่พี่โจตัวเราเว้ยไม่ชิวจันโอจะโชว์ด้วยสิ่งล็อกดาวน์ชาติในมิวดีชี้เดี๋ยวตัวเล็กขามแม่มิวดีก็ตัวในขยายได้เว้ยเราเว้ยมาปีได้ขยายนี่ได้ชี้ดีดีเลยพระเจ้าจันโอเปลี่ยนลงไม่ยากดีบ่าวเนาะเปลี่ยนลงไม่ยากดีบ่าวจันโอเป็นมาแตงยงเนาะลีบาอิตาชีลูกลีบาอิตาชีออฟฟิเซอร์ไทยแลนด์ลูกไอ้เปสเนี่ยมาตัวเอาบีโร่เลยไปไลค์ดีๆเล่าถ้าว่าฟอลลูดีๆเล่าถ้าว่าเดี๋ยววันจีนยามาตานี่เปลี่ยนลูกยาเดี๋ยวมายาบูสุดเราฉันรู้ตัวยามาเก็บไปเลยอะคู่เด็กแก่ตัวเอาบีโร่หนีไหนนี่ละซุยนี่เหลืออะไรไปเนาะลูกจีนไม่ได้อะไรบีโร่บาลูเดือดสุดซีบีดีไทยนี่เนี่ยลูกจีนเนี่ยหนีไหนนี่เนี่ยลูกยาเนี่ยนี่เนี่ยบอกในงานใหญ่วันจีนธนาดีบีโร่ฉันรู้ในงานตาลีเปลี่ยนชีนี่บาร์เลยฉันรู้ในงานตาลีดีลูกแค่เคอรี่จงนี่ยาบาร์เลยฉันรู้ในงานตาลีดีลูกปีเปลี่ยนลูกยาในเมล่าบีโร่พึ่งกองอยู่ยาในเมล่าเนาะโอเคทีในงานอุบลีก็เราจะน้องมารีซามาไล่หน้าลงมาเขาเปล่าแต่แม้จะน้องลูกพีชอบลูกย่างไปสุ่ยดาริอุพีชอบไปบ้าละเปลี่ยนผู้ตรวจกูจะน้องลูกการีซีซีอยู่ไปบาริลูกอยู่ไปบาริซาตันพี่บอกเนี่ยดาราตุลุเนาะดาราตุลุลูกปีมาพี่บาริตุลุใต้ท้องปีนี่บาริลูกสองปีนี่บาริเนาะจะน้องชื่อดาราตุมาริฮัลล่ะกูในงานกูยอดเลยงั้นบีดอตีมาเราไม่เข้าข้างงาปีเจียมลูกมีงาปีเจียมลูกปีปีอุปีอะไรวะจะน้องจวารีมาจะมีงาอะไรปีเจียมลูกยีงาอะไรปีเจียมลูกท่านในงานมาเราจะน้องพัฒนาเรียนมีดอกลูกอะไรเปลี่ยนนี่ได้จ้าสาวมุ้งไม่ชีได้จ้าข้างงาปีนี่อะไรมีงาปีนี่อะไรก้างงาปีนี่อะไรฮัลโหลมาละไอ้เราเปลี่ยนลูกเราไม่อยากที่มาไว้ต่างเทนี่ไปสุ่ยจะน้องลูกโยกกูเซลูตีมาไม่เข้างั้นเปลี่ยนบีดอตีมาเนาะกูไล่บีดอกูยีปีนี่ได้สุดาเราโอ้ลูกอะดูใครยอมในลูกอะตั้งงานในชีได้ไล่เวปีนี่นะวัดเดียปีเดียเนี่ยน้องเราเยี่ยชีตุ้มยาวตุ้มอากูนี่ดูไม่ยาวกูไปอากูอามาลีมาบุล่ะกูยี่ได้ลุยยาเราตุ้มกูยี่ลุยยาเนี่ยใจหน้าเราไปตุ้มกูยี่มาป้อเขาล่ะกูดีตัวเราเชยเชยมามันนี่แรงสารนี่อะไรตุ้มได้แต่บอกว่าดีดีอ่ะมามาสาวชีแต่ตัวเราการก้าวหนีบีรู้มั้ยดีจีดีเชยมาทำไมเราก็เราสาดเองมีแต่พี่พี่เปียงพูนออกมาพี่บาลีเนาะเราก็เราพี่พี่เปียงพูนลาออกมาพี่บาลีกูรู้เสียสุดชีเราจะน้องคงได้ดีเปียงพูนในบีแต่ช่วยเราคงได้ดีบ่เนาะแต่ช่วยสุดชีในสเปนเนี่ยใส่ในจีจีจะน้องสเปนเนาะมันได้การในตัวตั้งสี่เดือนจะเอาเรียนเราบ่มูลไปเรามาจะนอนหลับหญ้าอะไรมาตั้งสี่เราสเปนหญ้าแต่สังคมนี่เรามาจะเอาชาละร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 ะจะนอนสเปนในกระดงตรงไล่ยืนเลยยากเลยโอ้โมควลิตลงเราขันอะไรบีเองปีนี้เราเย่ไล่เลยยากเลยจะนอนกองเตยบีดอโอ้ตีใจหญ้าในจามลูจะนอนสเปนชีนี่มันได้ลูกดาวไปชีแต่โซจาบาซูดีดอเราต้องมาอยู่ที่อาร์เทนฮามาพี่ยังไม่รู้เรื่องเลยเบ้จะนอนลูจีเอเร่เจ๊งเนี่ยจะนอนสุนุปีนี่บาร์เลยไอ้อะไรอยู่ในในตีขามาตีขามาจะนอนเลยตีขามาตีขามาลูกโยยานลงลูจะขมย่าเราตีข้ามาตีข้ามาพิโยนี่เลยนะขมย่าสาวผู้ชี้ได้บุญมาอยู่จะนอนเลยจะนอนเล่าบาปเลยเทมิจีบาเนี่ยเนาะ
อารมณ์ตุดูบาเบอารมณ์ว่าตอนนั้นดูข่าวอย่างนี้ก็รู้ยาวจ้าระบาเบเนาะไอ้ดีดอကျွန်တော်တို့မြန်မာနိုင်ငံကိုပြန်လို့ရတဲ့နေ့ဘယ်နေ့လဲဘယ်ဝါလဲဆိုတာကိုတော့တန်ယုံရည်တရားဝင်ကြီးညာမှသာလျင်အတည်ပြုပါခိုလူကပြောတယ်ဘယ်နေ့မှဒီလူကပြောတယ်ဒီနေ့မှအဒီလက်ဝကပြောတယ်ဒီအစိုးရကပြောတယ်ဟိုကသူပြောနေလို့မရဘူးဒါနှစ်နိုင်ငံနဲ့ပတ်သက်တာเนาะတနိုင်ငံနဲ့ကသူတနိုင်ငံကျွန်တော်ခုကျွန်တော်မြန်မာနိုင်ငံမှာအခုအစင်သေးဖြစ်နေပြီစောင့်နေကြပြီမဲစောင့်များဒီမှာအစင်သေးစောင့်နေကြပြီဟိုအမပြန်ဝတဲ့လူတွေကိုအကုန်လုံးဘလို့ကြိုးဆိုရမလဲဆိုအကုန်လုံးအစင်သေးဖြစ်နေတဲ့အချိန်ခါမှာဒါပေမဲ့ဒီနိုင်ငံကနေကျွန်တော်တို့ထွက်ခွာသွားလို့မရသေးဘူးဘယ်နိုင်ငံမှာကျွန်တော်နေနေတာလဲခုကျွန်တော်တို့သူတို့နိုင်ငံမှာနေနေတာသူတို့နိုင်ငံမှာနေတော့သူတို့နိုင်ငံအချမှတ်ထားတဲ့ဥပဒေတိုင်းကျွန်တော်လိုက်တာရမှာကျွန်တော်တို့လောက်ပဲနိုင်နာတာမဟုတ်သူတို့နိုင်ငံသားလည်းလိုက်နာနေရတာပဲခဏမှသူတို့နိုင်ငံသားကိုယ်တိုင်လည်းလိုက်နာနေရတာပဲအဲ့တော့ကိုလှုပ်ချင်တိုင်းထားလို့မရဘူးခဏတည်းဥပဒေပေါင်းကိုကြော်တယ်ဆိုတော့အိမ်ကိုမရောက်မနဲ့ထောင်ထဲရောက်နေအောင်ပဲเนาะအဲ့ဒါကြောင့်မို့လို့အလုပ်သမားတွေအနေနဲ့เนาะเนาะဘလို့ပဲပြောပြောအချိန်လေးတစ်ခုကိုကျွန်တော်တို့ဘလိုပဲပြင်နေနဲ့တီးခံပြီးတော့ကျွန်တော်တို့စောက်အားပို့တော့လိုအပ်ပါတယ်။ဘာကြောက်လဲဆိုကိုစိတ်ကိုယ်သဘောနဲ့လှုပ်လို့မှမရတာဗျာ။နော်။အဲ့ဒါကြောင့်မို့လို့အလုပ်သမားတွေခဏကြာတိတ်ဆိတ်နေမယ်။ဘာလှုပ်လို့ဘာခံရမှမသိဘာစဉ်းစားလို့ဘာတွေသွားမှမသိတယ်ဆိုတဲ့ခါကြတော့အလုပ်သမားတွေကိုတစ်ဖက်တစ်လမ်းနေပြီးတော့တီးအောင်နားလေအောင်သဘောပေါက်အောင်စာနဲ့ရေးပြန်တော့လဲရှည်တယ်။မဖတ်နိုင်ဘူးအချိန်မရဘူးမျက်စိညောင်းတယ်။ဆိုတဲ့ပြအဲ့တော့ဗီဒီယိုဖိုင်နဲ့ကျွန်တော်ရှင်းပြပေးပါတယ်။နော်ဘယ်အချိန်ပြန်လို့ရမလဲမသိသေးဘူး။တချို့တွေကပြောတယ်9လပိုင်းကုံတော့မှပြန်လို့ရမယ်တချို့တွေကပြောတယ်15ရက်နေ့မှပြန်ဖွင့်မယ်တချို့တွေပြောတယ်10ရက်နေ့မှဖွင့်မယ်မဟုတ်သေးဘူးဘယ်နေ့ဘယ်နေ့ဖွင့်မယ်ဆိုတာလုံးဝမသိရသေးဘူးအချိန်တွေကောင်းရမတော်လို့မနေ့ဖန်ဖွင့်ဖွင့်မယ်တပတ်ခါဖွင့်ဖွင့်ကန်ဖွင့်မယ်ဖိန်းတော့ကဖွင့်ဖွင့်မယ်နော်ဘလို့ပုံစံဘလို့အနေထားရှိတယ်ဆိုတာလေးတွေကိုတော့အလုပ်သမားမျိုးတွေဘာမှမပူပါနဲ့နော်အလုပ်သမားတန်ရာရှိရုံးကနေပြီးတော့တရားဝင်ကြီးညာပေးမှဖြစ်ပါတယ်နော်တရားဝင်ကြီးညာပေးမှဖြစ်ပါတယ်ဘာကြောင့်လဲအဲ့တော့အဲ့ဒါနဲ့ပတ်သက်ပြီးတော့ကျွန်တော်သတင်းလေးနည်းနည်းလေးကျွန်တော်ပြန်ပြပေးမယ်နော်ကျွန်တော်တို့ AR ဝီရီကနေပြီးတော့တင်ဆက်ထားတဲ့ဟိုသတင်းလေးတစ်ခုပေါ့နော်အဲ့ဒါလေးကိုဘယ်လိုအခြေအနေရှိလဲဆိုတော့ကျွန်တော်တို့ကြည့်လိုက်ကြအောင်နော်အဲ့ဒါလေးကျွန်တော်ကောင်းလေးနဲ့ပြန်လှည့်လိုက်အောင်မယ်နော်ဟောဒီမှာပါအဲ့ဒါတော့ဟိုဒီတို့ကျွန်တော်ချောက်ချောက်ဒီဟိုတို့ဒီ Facebook တင်းကတို့ဒီ Facebook လောက်ပြန်တယ်ဟိုကျွန်တော်ပြန် share လေး share ခါလေးတို့ကျွန်တော်လုပ်သားလေးဟိုစက်ကပြန်ထိုက်ပြီးတော့နောက်တော့ပြန်ကြမှာအခါကျတော့ဟိုကဲဆွဲတော့ဒါကြောင့်လေကျွန်တော်မြန်မာရှိတဲ့အောင်တော့ဒီလိုပြန်လာဖို့တော့တော်တော်ကြာခဲ့စစ်ဖြစ်နေတာပေါ့နော်ဒီကနေ့ကတော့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 ကျွန်တော်တို့ကတော့တောင်းလေးတွေကိုကျွန်တော်တို့ကလေးလေးတွေပေါ်ပြပေးနေပါမယ်။အဲ့ဒါကြောင့်မို့ဟိုဒီကျွန်တော်တို့ဒီကျွန်တော်ချောက်ပြော့ဒီဟိုကျွန်တော်တို့ဒီ Facebook page ကကျွန်တော်တို့ဒီ page ကလုပ်ပြန်နေဟိုကျွန်တော်တို့ share တယ်လေ share တဲ့ခါလေးတွေကိုကျွန်တော်တို့လုပ်သားလေးဟိုတစ်ချက်မျိုးတိုက်ပြီးတော့နားထောင်ပေးကြပါအဲ့ခါကျတော့ကျွန်တော်တို့ကဲဆွေးတော့အခုနားမအောင်ပဲနဲ့တင်းအမားတွေယာကြီးဆက်သွားလိုက်ခါတော့လို့ရှိရင်တကယ်လေးများလို့ပါဗျာ။အဲ့ဒါကြောင့်ကျွန်တော်တို့ဒီဟိုပဲဒီဆက်ပြော့ကလေးလေးတွေဟိုနားထောင်ပေးကြပါဆိုကျွန်တော်ပြန်ကြည့်ပြပါမယ်။အဲအားလုံးမြင်နေရတဲ့အတိုင်းပဲခေါ်တာဒီအတိုင်းပဲเนาะဒါကတော့ကျွန်တော်တို့ဒီမှာတန်ရရှိဦးမျိုးမျက်နှာနေပြီးတော့ပြောပြတာတာရောဒီလေပါအီတာရှေးရဲ့ page ခုထဲမှာတော့လကောက်အမှ share ထားတဲ့သတင်းလေးတွေပေါ့เนาะဥပမာအဲဘယ်သူပဲတင်တာအလုပ်သမားတွေသိကောင်းစရာတွေအဖြစ်နဲ့အလုပ်သမားတွေအတွက်ကိုသိသိသိထိုက်တာလေးတွေကိုပေါ့เนาะအဲကျွန်တော်ပြန်လဲမျှဝေထားတာမျိုးတွေပြန်လဲ share ထားတာမျိုးတွေเนาะအဲ့မှာတန်ရရှိရနေပြီးတော့အဲ့ဒါလေးကိုပြန်ပြီးတော့ like ကြည့်ကြပါအချိန်နဲ့တပြေးညီကြည့်ထားပေးပါဆိုတာကိုပဲကြီးညာပေးသွားပါတယ်เนาะဒီတော့အလုပ်သမားမျိုးတွေဒီနေ့ဒီချိန်မှာကတော့ညပြောရမယ်ဆိုလို့ရှိရင်ကျွန်တော်တို့ပြန်ချင်တာကတော့ကျွန်တော်တို့လူတိုင်းပြန်ချင်ရတာပါပဲနော်ကျွန်တော်လည်းကျွန်တော်ပြန်ချင်တာပါပဲနော်ဟုတ်ကဲ့ဒါပေမဲ့ကျွန်တော်တို့အခြေအနေတစ်ခုကြောင့်နော်သူတို့နိုင်ငံရဲ့ဥပဒေစီမံစည်းကမ်းတစ်ခုကိုပြန်လဲပြီးတော့ညှိနှိုင်းမဲ့နေရမှာနိုင်ငံသားရေးဝန်ကြီးဌာနဖြစ်တဲ့နော်ကျွန်တော်တို့တန်တမာရေးရလူကြီးတွေတော်လကောင်းတန်ရာရှိတွေတော်လကောင်းတန်အမတ်ကြီးတော်လကောင်းအားလုံးဆိုင်ရာဆိုင်ရာနေပြီးတော့ပြန်လဲပြီးတော့ညှိနှိုင်းပေးတော့မှာဖြစ်ပါတယ်ညှိနှိုင်းလို့အဆင်ပြေပြီဆိုတဲ့နေ့ညှိနှိုင်းလို့ okay သွားပြီဆိုတဲ့နေ့အခုတော့သူတို့တွေကဗာလဲဆိုတော့တွားရဲ့အတိုင်းမြင်နေဗျာတခုအစည်းအဝေးတခုလုပ်တယ်ဆိုလို့ရှိရင်ဗာကြောက်ကြတယ်ဆိုလို့ရှိရင်အစည်းအဝေးလုပ်တယ်ဒီအစည်းအဝေးကနေပြီးတော့ရလာတဲ့ကောင်းထုတ်ချက်လေးကိုတို့ယူတယ်ယူပြီးတော့တခါဝန်ကြီးချုပ်များစီကိုတခါပြန်တင်ရတယ်ဝန်ကြီးချုပ်တွေကနေပြီးတော့အားလုံးဆိုင်ရာဆိုင်ရာနေပြီးလက်မှတ်လေးရေးထိုးလို့ okay ဒါလေးဆိုရင်ဒီလိုလမ်းကြောင်းလေးပွင့်မယ်ဒါလေးကိုဒီလိုလုပ်မယ်ဆိုရင်တို့တခါဝန်ကြီးချုပ်များထုတ်ပြန်ချက်တခါပြန်ပြီးတော့ထုတ်လာပေးရတယ်နော်ထုတ်လာပေးတဲ့ခါကျတို့တို့အရေးပေါ်ကာလကြီးတစ်ခုမှဒီတို့တို့အရေးပေါ်ထုတ်ပြန်ရတဲ့ဥပဒေကြီးတစ်ခုကိုပြန်လေးပြီးတော့ခြေပဖို့အတွက်နောက်ထပ်ထပ်မှန်ပြီးတော့ဖြေလျှော့ဖို့အတွက်ဆိုတာကိုကျွန်တော်ဝန်ကြီးချုပ်တွေကနေပြီးတော့ဝန်ကြီးချုပ်များအဖွဲ့စည်းကနေပြီးတော့တခါပြန်လေးပြီးတော့အသိမှပြုမှသာနဲ့ကျွန်တော်တို့ကအဲ့ဒါလေးကိုပြန်ပြီးတော့လောက်ရတာဖြစ်တဲ့အတွက်ကြောင့်ဒါကြောင့်မို့လို့အားလုံးအမျိုးကြီးအစင်မပြေတာကိုလည်းသိပါတယ်၊ကုညင်းလည်းစားပါတယ်၊ခက်ခဲဖြစ်နေတာကိုလည်းကုညင်းစားပါတယ်၊ခက်ခဲဒီအားလုံးကိုကြော်ဖြတ်နိုင်ပါစေလို့လည်းကျွန်တော်လည်းဆုတောင်းပါတယ်။နော်ကျွန်တော်လည်းပဲပြန်ချင်နေတဲ့လူတစ်ယောက်လည်းဖြစ်ပါတယ်။အဲ့တော့ဘလို့ပဲပြေလို့သမားမျိုးတွေနော်အစင်ပြေအစင်ပြေကြောင့်ကိုယ့်အကိုအစင်ပြေတယ်လို့နော်နေထိုင်သွားကြပါဦး။တွိုင်းလိုင်းနဲ့ကိုယ့်ရဲ့
โอ้บลูจะมาช้ามาอีเด็กยูไซเงี้ยบ่เนาะตัวรู้ช้ามาได้อุบลีซีมีซีกันหัวเลยไล่หน้าบุตรกูเบียวเนี่ยดีหน้าลิวที่เราเนี่ยไปจีโน่ยานาบยาจีโอเนาะเราถ้าอัปเดตดีเนี่ยดิวจะเห็นทุกที่ดีโปรแล้วนะอาญาเนี่ยญาละญาละหลายเจมบ่เนาะจนเราจะเลยไปเนาะเต็มเสบีดอมเลยสุดาดูจีโน่กรีบไปบ่าเลยเนาะมีดีอารมณ์ไม่เมงลาบ่าเนาะเสียช้านายคุยเสียช้านายโอ้ยานาจาวาดีดีเข้มเข้มอารมณ์กูมีอารมณ์จ่อร้านเนี่ยจาวาดีลูกจีโน่สู้มึงก่อนตัวเนี่ยดีหน้าลิว